መዝሙር 140። እግዚኦ ጸራኅኩ ኀቤከ ስምዓኒ፣ ወአጽምእ ቃለ ስእለትየ ዘጸራኅኩ ኀቤከ። ተወከፈኒ ጸሎትየ ከመ ዕጣን በቅድሜከ፣ አንሥኣ እደውየ መሥዋዕተ ሠርክ። ሢም እግዚኦ ዐቃቤ ለአፉየ ወማዕጾ ዘዐቅም ለከናፍርየ። ኢትሚጦ ለልብየ ውስተ ነገር እኩይ፣ ለአመክንዮ ምክንያት ለኃጢአት ምስለ ሰብእ ገበርተ ዐመፃ። ወኢይትኀበር ምስለ ኅሩያኒሆሙ። ገሥጸኒ በጽድቅ ወተዛለፈኒ በምሕረት። ወቅብአ ኃጥኣንሰ ኢይትቀባእ ርእስየ፣ እስመ ዓዲ ጸሎትየኒ ከመ ኢትሠሀሎሙ። ተሰጥሙ በጥቃ ኰኵሕ ጽኑዓኒሆሙ፣ ሰምዑኒ ቃልየ እስመ ተክህለኒ። ከመ ግዝፈ ምድር ተሰጥቁ በዲበ ምድር፣ ወተዘርወ አዕጽምቲሆሙ በኀበ ሲኦል። እስመ ኀቤከ እግዚኦ አዕይንትየ፣ ብከ ተወከልኩ ኢታውፅኣ ለነፍስየ። ዕቀበኒ እመሥገርት እንተ ኀብኡ ሊተ፣ ወእማዕቀፎሙ ለገበርተ ዐመፃ። ለይደቁ ውስተ መሥገርቶሙ ኃጥኣን፣ እስከ አኀልፍ አነ ባሕቲትየ። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም።